Rai, ya gaw, akyu hpyi ai hpang, gai nang dai wa shaw ni, ndai wai maw tu re law, anu na myit dung kyu hpyi gaw, nang rai sau yaw. Gai, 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 nang kaw timung, nang kaw timung, wa dung na shaw yaw. Nang yu na sha dat taw. Gai, jan ja a ja a wa, dai. Anhte hkoi ni gaw, jan ja timung, ndai zawn na. Gai, gai, gai. နေပူချက်ကတော့နော် ကောင်းကုန်တယ်နော်။ ကဲ ယော အဘော ရှော့ယော နင် live လွှင့်တော့ ငါတို့ကတောင်းဝါရှာမို့ အေးတော့ ရောင်းကောင်းပါနော် ဒီနေ့တော့ ချမ်းပါ။ ကဲ ချမ်းချမ်းရေ အဝကဆွဲနော်။ အေး အေး ဟုတ်ပြီ ဟုတ်ပြီ ဟုတ်ပြီ။ ကဲ ဖွာ ကောင်းမကောင်း ကောင်းတယ်မလား။ အေး လူနာလည်းငါမီး အရမ်းပူနေတော့လေ။ အော် ညီမ အေး အေး ထို့ အရှင် အဲ့ဒါ Oh, sorry. အလား အေးနဲ့မှ အဆင်ပြေသွားတာ။ ဒီအအေးနဲ့မှ ရှယ်ဖြစ်သွားတယ်။ ဟုတ်တယ် ဟုတ်တယ်။ အလား ဒီမှာ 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 ဒီမှာပါနဲ့ ထမင်းပန်းကန် ပြပလိုက်ဦး။ ကဲ ပေါင်ပေါင်စားပြီနော်။ ကဲ အခုဒီမှာ နုနုရေ ဟိုကြိုက်ကြလို့နော်။ အိုး အချဉ် ပန်ထွေပျော်တို့ဘာတို့ပါပြီလား။ ဒါက ရရှာတူပါဤ နော်။ အဲ့လော အော် ဒီမှာကောင်းတော့ ရှာတော်ဆက်လာ။ အေး ဆရာသမားတွေ ရှာကလို့ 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 ငါလေးစားနော်။ ကဲ ကဲ မေရီ နင်မျက်တောင်အတူနော်။ ကဲ ယော ndai အိုး ယကနော် တဲဝဲနီ အပြစ် ဆူတခါ အခရီ ကျေးဇူးကပါမနာကောနာ။ အေး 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 နင်တဲ့ ကိုယ်တိုင်ရှင်းညမ်းနာကို စောစောရေ နင်တို့အလား အဲ့ဒီ ရောက်ရှိလာတာ ကျေးဇူးပဲနော်။ အဝင်ကွန်ကြိုက်ပဲနော်။ အေး အလား နေနေရပိုကောင်းနော်။ အလား ရက်စက်တယ်နော်။ ညနေပိုင်း ပြန်လာခဲ့နော်။ ပြန်လာခဲ့နော်။ ညအထိ ပြန်စကားပြောမယ်တဲ့နော်။ ကဲ ကဲ အဲ့ဆိုရင် ဒါ အော် မာနီ။ ကဲ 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 ဒီမှာ ထမင်းစားနေတာ မေရီ။ အေး စား စား စား။ ကဲ ကဲ ဟင်းကောင်းချက်နော်။ အေး အရမ်းပူတာနော်။ အေး ဒါနဲ့ မြတ်တောင်တို့ ငါလုပ်ပေးလိုက်အောင်။ ကဲ အပေါင်ရေ ဦးချက်နော်။ ဒါမဲ့လည်း ရောက်လာပေးတာ ကျေးဇူးပဲနော်။ မာလာဟင်း။ ကိုရီးယားခလမ်း၊ ကိုရီးယားက မျိုးကဆက်လာတယ်။ စားနိုင်ကြ ကိုရီးယားကဆက်တယ်။ ဆရာမ အများကြီးစားလိုက်ပြီထင်တယ်။ တစ်ဖက်နှစ်ဖက်ပဲ။ ဟိုဘက်ကလို့ဆက်တာ။ ဘူဒတ် ဘူဒတ်လေ။ စကောဆွဲလာ။ ဆရာပြောတယ် ကချင်ရုပ်ပြပါ။ အေး အောက်ထပ်မှာ အောက်ထပ်မှာ နည်းနည်းအေးတယ်။ အောက်ထပ်မှာ သွားစားလို့ရတယ်။ ရောင်ဖက်ရှ်ကမ်တတခုရဲလို ရနာစော နွားမြေတုံးတူချီရဲ့ပုံထားရေး စားကြည့်မရောဖက် ကျေးဇူးတင်ပါတယ်လို့ ဆိုနေပါ အဲ ဒါကြောင့်မို့ see you ရော တမ်ရှာနေ ကထက်တက ရှမ်းအတက် အတက် မတော်ငါအင်း တော့ ညီတုံးတူပြူလောက်တော့ ဆရာနဲ့ နော် ပုံတယ် အဲ့ဒီ နော် ဝါ ညနေက စမ်းနေကိုတော့ နန်းငါကိုစားပါရ လေးစင်ကျော် ကိုယ်ပါ 60 ရရခုရ ရစတဲ့ရ အဲ အနင်နာ နော် ပုံတယ် နော် ပုံတယ် အရောဆာမ ပြောင်းလင်း bye bye နွားမြေတုံးပြပြကော ဆံလို့ အတုပ် အေးလို တူပြမြေတုံးရ ကျုပ်ကပါရော လူစားတဲ့မို့ တူပြမြေတုံးရ မကျော် ကျုပ်တပါလုံး ကျုပ်ပါလို့ ဒါရောင်ဖက်ရှ်ကမ်တတ အန်ထဲဖွဲ့နေအောင် ဒါအခုကော ဒါအခုကောရအိုင် နော် ကထက်နော်လေ ဂျာမနီကနော် ကထက်နော် အေးကနော် အနာဟုတ်ရှာတော့ အော် ရရှာတူ ရရှာလေ ရရှာတဲ့ နိရှာမြေမုန်းကနာတူပါလေ ဒီနေ့မှ ဗမာပြည်ကနေ လတ်လတ်ဆတ်ဆတ် ရောက်လာတာ ဗမာအနက်ရောက်မှာပေါ့ ခဏမှာ ဟို အဖေပေါ့နော် ဖက်ဖူးဆက်နာရှယ်စားပါငါ အဲ့ဒါ လိပ်စာပေးလိုက်တော့ သူကိုယ်တိုင်ရောက်လာ အဲ့ဒီမှာကို မနေ့ကရှိတူတင်တာပါရှင့် ငါလည်းကြောင်းနေ ဒီနေ့မှရောက်လာ အေးအေးအေး Hello. Ndai gaw mung, htet timung, ndai gaw a pe, a myau. Kai rang gaw, taw, sun kaw ma naw sha pya ya na, hkan nu dai. Sun, sun kaw, sun kaw. Shi, kai sun kaw. Oh, a hkre. Hku kata kaw le. Ong mu ni ma le. Ma ni na. Ma ni na le, bawng mung ai dai malap taw nga nang hpe sa na ngo. Ka fi zaw ne makau kaw le. Oh, le ambu kaw. Lu kaw. Oh, ညီမလေးရေ၊ မ အမ ရောက် အေးနော်၊ ဒီမှာ အိမ်ကတော့ ကျဉ်းတယ်၊ ဒါပေမဲ့လည်းနော် အဆင်ပြေနေရ။ အေး အေး အေး။ ဟာ အမလေး ပူလိုက်တာ။ ကဲ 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 ကဲ၊ ဒီမှာ ငါ အေး အေး အေး၊ ဒီမှာ ဒီမှာ။ ကိုမောရာ စကားလေးပြောပါဦး။ ခေါင်းမဖော်တမ်းပေါ့။ အေး အေး အေး။ အိုး ဘယ်အဖွဲ့မှာ နဂိုတားပေါ့။ ကဲ ကဲ ကဲ။ အေး အေး၊ ညီမ လာ လာ လာ။ ဟိုဒီမှာ ဟိုဟာ live မှာပဲတွေ့ရတာလေ။ အခုတကယ်စားနေရပြီဒီမှာ။ အောက်မှာ တိုက်ထဲမှာ ပစ္စည်းမလာမစိုး။ No, right? ဒီနေ့ပြန်လာ။ ဒီနေ့တရက်ပါပဲ။ နောက်နေ့ကနေစရင်မိုးရွာ။ နောက်တစ်ပတ်ကနေ။ ဒီနေ့တော့မိုးရွာပြီ။ 20 အောက်ရောက်၊ 30 အောက်ရောက်ပြီ။ 26 ပဲ။ 30 အောက်ကတော့ကိစ္စမရှိဘူး။ ကဲ လုလု အရာကို ငါ့တူမလေးကို ရိုက်ပေးဦးမှာ။ သူကြီးပဲရိုက်ရတော့ ကလေး ဖဲအောင်။ ကဲ ဒီမှာတော့ ကဲ ဒီမှာတော့ တစုပေါ့နော်။ ကဲ ချမ်းချမ်းနေ ပြန်တက်လာပြီလား။ ချမ်းချမ်း ချမ်းချမ်းပြန်။ ဟုတ်ပါ ဟုတ်ပါ။ ရေခဲရေသမား။ ချမ်းလိုက်တာနော်။ အေး ချမ်းလိုက်တာနော်။ ဒီမှာ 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 သုံးယောက်နဲ့လေ။ ဟို ဘယ်နှဆင့်စီးခဲ့တာ ယောက်မ။ ဘယ်နှ ခြောက်ဆင့်နဲ့ ဟလား။ နော်ပေါ့။ ယော မွဲကျင်နာစောရာနေတူပါဆိုင်ကော။ အော် ကဲ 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 ကဲ။ တေဘနံမရှောက်ထို နော်ပုံပြီးရှာတော့ဆိုင်။ အေး နော်ပုံတဲ့ စူးစမ်းမဲရှောက်မို့ နန်းခေါင် ယော ရှောက်လေ ရှောက် ရှောက်။ အေး ရှောက် ရှောက် ရှောက်။ လုပ်လိုက်မယ်။ Here, here, here. Hello, yawng hka hte ngwi pyaw shani rai u ga law, dai ni anhte myit dum chyu pyi hpawng galaw nga ga ai. Yu nga ai yawng hkra hte hpe mung grai chyeju dum ai hku re. Yawng a ntsa wa grai bau seng nga u ga. Yaw, ran gaw, rai sai yaw, hpawng na she bai hkrum ga.